ହ୍ୟାଲୋ ଫ୍ରେଣ୍ଡ, ପୁଣି ଥରେ ସ୍ୱାଗତ। ମୁଇଁ ସୌରଭ। ଆଜି ଗୋଟେ ହେଲ୍ପଫୁଲ୍ ଭିଡ଼ିଓ ଗୋଟେ ନେଇକରି ଆସିଛେଁ। ତ ଆଜି ମୁଇଁ କୋକସରା ATMରେ ଯାଇଥିଲି। ତ ATM ଭିତରେ ଗୋଟେ ATM କାର୍ଡ଼ଟା ପାଇଥିଲି। ତ ATM କାର୍ଡ଼ରେ ନାଁ ଲେଖା ହେଇଛେ କି ଭୁଜମତୀ ରଣା ବୋଲିକରି ନାଁ ଲେଖା ହେଇଛେ। ତ ATM card କେନ୍ ନାଁର ଲୋକ୍ ଯେ, ତ କହି ନି ପାରେ ମୁଇଁ। ତ ଏ ATM କାର୍ଡ଼କେ ମୁଇଁ ତାଙ୍କର୍ ପାଖେ ପହଞ୍ଚାବାର୍ ଲାଗି ଚେଷ୍ଟା କରୁଛେଁ ଭିଡ଼ିଓ ମାଧ୍ୟମରେ। ତ ଦେଖିପାରୁଥିବେ, ଇଟା ସେ ATM card. ତ ଆପଣମାନେ ବି ଟିକେ ଚେଷ୍ଟା କରନ୍ ଯେ କି ଇ କାର୍ଡ଼କେ ସେ ଲୋକଙ୍କ ପାଖରେ କାର୍ଡ଼କେ ପହଞ୍ଚେଇ ପାରମୁ ଆମେ। ତ ଯଦି ବି ଇ କାର୍ଡ଼କେ ଆପଣମାନେ ଯାହାର କାର୍ଡ଼ ବି ହେଇଥାଉ, ସେ ଚିହ୍ନି ପାରୁଥିବେ ବେଲେ ମୋର୍ ନମ୍ବର ଡିସପ୍ଲେରେ ଶୋ କରୁଛେ, ସେ ନମ୍ବରରେ କଣ୍ଟାକ୍ଟ କରିପାରବେ। ଆର୍ ଭାଇମାନେ, ଆପଣମାନେ ବି ଟିକେ ଚେଷ୍ଟା କରନ୍, ଭିଡ଼ିଓକେ ଆଗେ ଟିକେ ସେୟାର କରନ୍, ଯାହାଦ୍ୱାରା କି ଇ କାର୍ଡ଼ଟା ତାଙ୍କର୍ ପାଖରେ ଶୀଘ୍ର ପହଞ୍ଚି ପାରବା। ତ ଠିକ୍ ଅଛେ, ଆଉ ଯଦି ଆମର୍ ଚ୍ୟାନେଲ୍ରେ ଯେ କେହି ବି ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆର୍ ଭିଡ଼ିଓକେ ଆଗେ ସେୟାର କରବେ। ତ ବାଏ।